ཡ་སྔ་དྲོ་བདེ་ལེགས། ཏེ་ནེ་ང་ཏང་ཚོགས་པའི་ཝའིས་པྲེ་སི་ཌེན་ག་ལེ་ཞུ་བ་ཕུལ་ཨིན། ཡ་དེ་རིང་ཆུ་ཤུལ་ན་ག་རུ་སྐྱོད་ཅན་ག་ལེ། དག་ས་ད་ང་ཞ་ཡི་ཀ་ནེ་ཧན་ལེ་ཡ་བིངས་ཏེ་ནེ་ལེ་དག་ས་ང་ཏང་སྔ་དྲོ་ང་ཏང་ཆུ་ཚོད་8་པའི་ཀ་ཏེ་ནེ་དེ་རིང་ང་ཡ་ཡི་ཀ་ནེ་ཚ་ག་ལ་རྒྱབ་སྟེ་ཧན་ལེ་ཡ་སོང་སྟེ་ཏེ་ནེ་ཏེ་ཀ་ང་ཏང་ཧན་ལེ་ཨོབ་ཛར་ཝེ་ཊོ་རི་ཟེར་ནེ་ཡོད་ཀྱག་པ་ཡ་ལེ། ཀ་ས་ཀ་ས། ཀ་ཁེ་ཏེ་ན་ང་ཏང་སྐར་མ་འོ་ལ་ཕྲུ་གུ་ན་ད་ཀ་ཅི་ཏེ་སའེན་སི་ཨིན་ནོག་ཡ་ལེ། ཏེ་ལ་མ་ད་ཏེ་ཀ་ན་ཁོང་ན་ཙ་པིག་ཡང་མཐོང་ངོམ་ཞིག་ཆེ་ན་བསམ་སྟེ་ཏེ་ཀ་དག་ས་ང་ཞ་བིངས་ཏེ། ཀ་ས་ཐུགས་རྗེ་ཆེ་ག་ལེ། ཐུགས་རྗེ་ཆེ་ལེ། ཡ་ད་ཧན་ལེ་སྐྱོད་དུག་ཡ་ལེ། ཀ་ན་ཆུ་ཤུལ་ན་བིངས་སེ་ལོ། ཡ་ཀུ་ལེ་ཧུ་ཤར་ཅོས་སོང་ཨེ། ཡ་ང་ཏང་ཏེ་ལེ། ཇུ་ལེ་གི་ལེ། རི་སང་ལ་གི་ལེ། ཡ་ཆ་ཚ། ཨ་ཆ་ཨི་ཀ། འོ་ལེ་འོ་ལེ་ཆ་ཚ། Okay sir. ये वाली पट्टी दिख रही है आपको? जी सर। ऊपर कोई पैर नहीं रखेगा। Okay sir. और साथ शाबाश, शाबाश, शाबाश। ओ शाबाश। ला। शाबाश, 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 शाबाश। ओ गुड। वाओ। ཡ་ཇུ་ལེ། ཏེ་ནེ་ང་ཏང་ཁོར་ཡུག་སྲུང་སྐྱོབ་ཚོགས་པའི་ཏེ་ནེ་ང་ཏང་ཀེ་ཤར་ཀ་ནོར་བུ་ལེ་ཞུ་བ་ཕུལ་ཨིན། ཏེ་དེ་རིང་ག་ལེ་ག་ནེ་སྐྱོད་ཅེན་ཡང་དག་ས་ག་རུ་སླེབས་ཅེན་ཚིག་གཉིས་ཞུ་ན་ག་ལེ། ཏེ་ནེ་ང་ཡ་དེ་རིང་ཆུ་ཤུལ་ན་ཚ་ག་ས་ག་ལ་པར་ཆོས་ཏེ་ནེ་ང་ཡ་ཨི་ཀ་རོང་དོ་ཡོང་སྟེ་ཡ་ལེ། ཏེ་རོང་དོ་ཏེ་ནེ་ང་ཡ་ཁའུ་ལེ་གྲ་སྒྲིག་ཅོས་ནེ་ཡོད་དེ་དག་ས། ཀ་ས་ག་ལེ། རོང་དོ་ཏེ་ནེ་ཡུལ་ལ་ཏེ་ནེ་ང་ཡ་ཨི་ཀ་དུག་སེ་ད་ག་ཁའུ་ལེ་གྲ་སྒྲིག་ཅོས་ནེ་ཡོད་དེ་ཁའུ་ལ་ང་ཡ་སློབ་ཕྲུག་ཀུན་ལ་ཏེ་ནེ་ང་ཡ་སེ་ཤུང་ཟེར་ན་ད་ང་ཏེ་ནོན་ཝེཇ་ཟེར་མི་ཡོད་ལེ། ཀ་ས་ལེ། ནོན་ཝེཇ་སི་ཕི་ཡ་ང་ཏང་ཅི་ཀན་སོགས་གཏོང་ཟེར་ཡོད་ལེ། ཉམ་པོ་ཉམ་པོ་ཡང་ནོན་ཝེཇ་ཝེཇ་ཕྲུ་གུ་མང་པོ་ཡོད་ཡང་། ཀ་ས། ཉམ་པོ་ཉམ་པོ་འོ་དེ་ཀུན་ལ་ཕྲུ་གུ་ན་མ་ཤུ་རུམ་བཏང་སེ་པ་ནིར་བཏང་སེ་ང་ཡ་ཡང་སོ་སོ་ཚོད་མ་ཅོས་ཏེ་ཡོད་ལེ། ཀ་ས་ལེ། ཏེ་ནེ་ཉམ་པོ་ཉམ་པོ་ཨི་ཀ་ང་ཏང་ཅོས་ཟེར་ན་ས་ཅི་ཀན་ཅི་ཀན་ལེ། ཨོ་ནིན་ཅོས་ཟེར་ན་ཏེ་ནེ་ཨི་ཀ་ང་ཡ་ཌྲ་ཅོས་ནེ་ད་ཡ་ཀ་ས་ལེ། ཡང་ཏང་ཅན་ལེ་སེ་ཡ་ལེ། ཀ་ས། ཏེ་ནེ་ཨི་ཀ་ཉམ་པོ་ཉམ་པོ་ང་ཡ་སེ་སློབ་ཕྲུག་ཀུན་ནི་ཕི་ཡ་ད་ཕུ་རུཊ་ཚང་ཁྲོ་ཉམ་པོ་ཉམ་པོ་ཁྱོང་ཟིན་ཅན་ནོ་ཏང་ནེ་ཅི་ཚང་མ་ཉམ་པོ་ཉམ་པོ་ཐུན་ཟེར་ང་ཏང་ཁར་ཇི་ཚང་རྒྱ་ལ་བཏང་དགོས་ཟེར་ང་ལེ། ཀ་ས་ཀ་ལེ། ཏེ་ནེ་ཁོང་ཚང་ཨི་ཀ་ན་པེ་ནེ་ཏང་རེ་ཤི་ཚང་ཉིན་གྱི་རྐང་སེ་ཡོང་སེ་ཁར་ཇི་གྲ་སྒྲིག་ཁར་ཇི་པེ་ནེ་མི་ནེ་མ་ནེ་ན། ཀ་ས། ལོ་ཚང་ང་ཡ་ཚང་རིག་པེ་ནེ་ཚང་བཅུག་སེ་ཁོང་ཨ་ཞིམ་པོ་ཞིམ་པོ་བཏང་སྟེ་ནེ་ཀ་ས། གཟུགས་པོ་ཕན་ཆེ་ན་ཁོང་སེ་ཏེ་ནེ་ཀ་ང་ཡ་ཏེ་སློབ་ཕྲུག་ཁོང་སློབ་ཕྲུག་30་ཡོད་དེ་ལེ། ཀ་ས། ཏེ་ཉམ་པོ་སྟྲབ་ཏེ་སེ་39་ཙོགས་ཤིག་ཡོད་དེ་ལེ། ཏེ་ཉམ་པོ་ཉམ་པོ་ང་ཡ་ཚང་མ་ཨི་ཀ་སྐྱིད་པོ་ཉམ་པོ་ཡོང་སེ་ཏེ་ནེ་ང་ཡ་ཨི་ཀ་ན་པེང་གོང་ལེག་ཡོང་སེ་ན་ལེ། པེང་གོང་ལེག་སློབ་ཕྲུག་ཀུན་ལ་ཨི་ཀ་ཡང་ཨེགས་པི་རི་ཡན་སི་ཁོང་ཨི་ཀ་ཡོང་སེ་ཏེ་ཉམ་པོ་ཉམ་པོ་ཨི་ཀ་ན་ཧ་ལེ་ཡ་ཏེ་ནེ་སོང་སེ་ཨི་ཀ་སྐར་མ་ཚང་ལ་ལྟ་ཆ་ཆ་ནེ་ལེ་སློབ་ཕྲུག་ཚང་མ་ཁྲིད་དེ་ཏེ་ནེ་ཉམ་པོ་ཉམ་པོ་ཨི་ཀ་རི་བོ་ཡོད་ཀྱག་པ་ཡ་ལེ། བྱང་ཐང་རི་བོ་ཏེ་ཨི་ལོ་ཚང་མ་ར་ལུ་བ་ལང་ག་ཟུག་ཧྲ་ཅེ་ནོ་ཏེ་ཚང་མའི་སྐོར་ལ་པ་ཏ་ཚང་ཡང་ཨི་ཀ་ཊྲེ་ཌི་ཤ་ནལ་ག་ཟུག་ཞིག་ཡོད་ཀལ་ཅར་ག་ཟུག་ཞིག་ཡོད་ཏེ་ཚང་མའི་སྐོར་པ་ཏ་ཆ་ཆ་ནོ། ཐུགས་རྗེ་ཆེ། ཏེ་ཡང་ཡ་སློབ་ཕྲུག་ཚང་མ་ཡ་ཁྱོང་ཐུགས་རྗེ་ཆེ་ག་ལེ། ཐུགས་རྗེ་ཆེ། ཀེམ་ར་ཆེན་མོ་འདུག་པ། ངེ་ལ་ཨ་མི་ཀེམ་ར་ཡོད་པ་དེ་ཡུ་ཊུབ་ཀེམ་ར་ཁོ་ལེ་ལེ་དོན་ཐང་། ཡ་ཇུ་ལེ། ཡ་དོན་ཅི་གེ་ལེ། ཅི་རག་ཚ་བ་ཅི་རག། ཡ་ཇུ་ལེ། ཨ་ལེ་དགོན་པ། ཡ་ཇུ་ལེ། དེ་རིང་དག་ས་ཨ་ལེ་དགོན་པ་སླེབས་ཞུ། ཨ་ནི་སྒོམ་ཉན་བཞུགས་སུ་མི་ནུག་གེ་ལེ། ད་སོ་དེ་མི་ཆོག། སྒོམ་ཉན་བཞུགས་སུ་མི་ནུག། ཚོགས་ཁང་། ཊེམ་པལ། Temple close. ཨ་ལེ་དགོན་པ་ཟེར་ད་དགོན་པ་ཁོ་རང་པ་ག་ནོག་ཡ། དེ་ནས་ཨ་ལེ་མ་ལྕགས་སྨན་དྲག་པོ་ཅོ་ནོག་ལྕགས་པ་མི་ལེན་ཨ་གོ། པད་རང་བྱོན་ཡིན་ན་བཞུགས་སོད་གང་ཚུགས། དེ་ནས་དག་ས་རྒན་ལེ་མོ་ཆ་ཞལ་གདོང་ཚང་མ་མ་ན་ཡུན་རིང་བཞུགས་སོད་ཟེར་ནོག་སོད་ཀ་བ་ཀ་སལ་ཟེར་ན་ཨ་གོ། དེ་ནས་ཡི་ག་ཞག་དང་ཁྲིམས་བཅོལ་སོད་ཀ་ཞག་དང་སལ་ལ་ནོག། དེ་ནས་ང་དང་ཚང་མ་ཡིན་ན་ཕི་ལོག་གོ་ན་མཇལ་ཆ་ཟེར་ནོག་ནང་ཁུ་མཇལ་ཁ་མེད་གང་ཚུགས་ཧེ། དེ་ཕི་ཨ་ལེ་ལྕགས་སྨན་པོ་ཁྱེར་ཏེ་ན་མ་རྩ་ཅན་མ་ན་ཡང་བྱིན་རླབས་ཅན་ཅིག་བཞུགས་སོ། གོ་ཆོས་སྐྱོང་ཚོགས་ད་གསོལ་བ་སྨོན་ལམ་བཏབ་ན་མི་འགྲུབ་ཆ་མེད་གང་ཚུགས་རེད། ཨོ་ལེ། ཏི་བི་ཕུད་ཚེ་དེ་ནི་ཁྱི་ཆར་བདེ་མོ་ཆོས་སེ་འཇོལ་ཧེ། ཨོ་ཟེར། དེ་ནི་ཧ་ཀམ་པ་རི་ཚེ་ཀུ་ཅོ་མ་དང་བདེ་མོ་ཆོས་སེ་འཇོལ་ཧེ། དེ་ནི་སོ། ཡ་ལེ་ཡ་ད་ཡི་ནང་ཀིར་ཀིར་པེ་ན་དེ་ནས་སྐར་མ་ལྟ་ཆ་ཟེར་ཀྱག་ལོ་ཡ་ལེ། ཚང་མ་ཕྲུ་གུ་ཚང་མ་ཡི་ག་སྐར་མ་ལྟ་ཁྱེར་ནོག་ཡ་རོ་ནོ་ལེ། ག་ཟུག་ཅི་ཚོར་ལེ། དག་ས་ག་ན་ཡིན་ལེ། ཨན་ལེ་ཅི་འདུག་ལེ། ཡ་སྐར་མ་ལྟ་ཅེས་ནང་དགོན་པ་དྲག་པོ་འདུག་མི་རུག་ལེ། འདུག་ལེ། སྤང་ལྡེ་མོ་འདུག་མི་རུག། འདུག་ལེ། ཨོ་ཤ་བ་ལྷ་རྒྱལ་ཅིག་སྐྱོང་ནི་ཚང་མ། ཀི་ཀི་སོ་སོ། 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 ཡ་ཇུ་ལེ། དེ་ནི་ང་ཞ་དག་ས་ཨ་ལེ་ཨན་ལེ་དགོན་པ་མཇལ་ཏེ་དེ་ནི་ང་ཞ་དེ་རིང་རོང་བ་འདུག་ཅེན་ཡ་ལེ། དེ་ནི་ང་ཞ་ཡི་ཕྲུ་གུ་ཚང་མ་ཁྱེར་ཏེ་ན་ནུབ་ར་ན་ཡོངས་ཏེ་ཡ་ལེ་ནུབ་ར། དེ་ནི་ནུབ་རའི་ཡུལ་མ་མང་པོ་ཞིག་ན་ཡོད། དེ་ནི་ང་ཞ་ཚང་མ་ད་ཨི་ག་ན་ཟངས་དཀར་ལ་ཅི་ཟེར་ཅེན་ང་ཏང་ཨི་བྱང་ཐང་ང་ལ། བྱང་ཐང་གཏེར་མང་པོ་ཞིག་ཡོད་དེ་ནོག། ང་ཏང་ལྟ་ཅེས་མ་ན་སྔན་མེ། དེ་ནི་དེ་ན་ཙོགས་སྤང་གོང་མཚོ་ཡོད་ཙོགས། དེ་ནི་ང་ཏང་ཨི་ན་དེ་ནི་རི་ཟང་ལ་ཡོད་ཙོགས། དེ་ནི་ང་ཏང་ཨི་ནེ་ཀ་སྐར་མ་ལྟ་ཅེས་ས་ལེ། དེ་ན་ཙོགས་ང་ཉེ་ཞ་དག་ས་ཨི་རོ་རེ་ཐ་མ་ཡོད་པ་ང་ཞ་ང་ཨི་ཀ་ཙ་པིག་མཇལ་པིན། དེ་ནི་སྔ་ལ་ཉེ་རེ་མཚན་བོ་ན་ཉེ་རང་ཀ་ནེ་བཞུགས་ཏེ་ནོག་དེ་མོ་ན། ཀ་ས་ལེ་ང་རོང་ཀོ་ནེ་ལེ། ཉེ་རེ་མཚན་ལ། ཨོ་ངེ་མིང་ང་རྟ་མགྲིན། རྟ་མགྲིན། ཀ་ས། ཀ་ས་རྟ་མགྲིན་ལེ། དེ་ནི་ཉེ་ཞ་ཨ་ལ་ད་ཨི་ཀ་ཟླ་ཙམ་བཞུགས་ཤེན་དེ་ནི་ཨི་སྟིང་ན་ཀ་རུ་སྐྱོད་ཅེན་ཡང་། ཨི་ཀ་ད་ཧབ་ཏ་གཅིག་ཞིག་ལུས་སོ་འགྲོ་ག་ནི། ཀ་ས། ཨི་སྟིང་ནི་ད་རི་མཐོན་པོ་ཆ་ནོག། ཀ་ས་ཀ་ས། དེ་ནི་ཉེ་ཞ་ཨི་ཀ་ན་ཡང་ད་ཨི་ཧ་ལེ་ཁ་པ་ཚང་མ་ད་ཁུར་ཏེ་སྐྱོད་ཟེར་ན་དེ་ནི་འོ་བརྒྱལ་མེ་ར་ཀ་ཟུག་ཤི་རག་ད་ཉེ་ཞ་ཅི་ག་ཁྱེར་དེ་ན། ཀ་ས་ཀ་རི་མཐོན་པོ་ཆ་ན་ལམ་མེད་དེ་ནོག། འོ་ན་འོ་ན། ག་རི་བ་རི་མེད་པ་རང་མ་གཡག་ལ་བཀལ་ཏེ་ཁྱེར། ཨ་ས་ཀ་ས། དེ་ནི་ཉེ་ཞ་ཨི་ཀ་ར་ལུག་ཙམ་ཤོད་ཡང་གཡག་ཙམ་ཤོད་ནི། ར་ལུག་200ཞིག་ཡོད་འགྲོ། 200ཞིག་ཡོད། ཨོ་ཀ་ས། ཀ་ས་གཡག་ལེ། གཡག་30ཡོད། གཡག་30ཞིག་ག་ལེ། དེ་ནི་ཉེ་ཞ་ཨི་ཀ་སློབ་ཕྲུ་གུ་འདུག་ག་ལ་ཕྲུ་གུ་གུན་སློབ་གྲྭ་ཀ་རུ་ས་ལེ་ཉེ་ཞ། རོང་ཀོ་ས་ལེ། དེ་ནི་ཨན་ལེ་འོང་། ཨ་ཅག་ཀ་ས་ཀ་ས། དེ་ནི་ཨ་རུ་བོ་རེད་ཀྱག་ག་ལེ། ཀ་ས་ཨ་ཀ་ཧོས་ཊེལ་ལོ། ཀ་ས་ཀ་ས། དེ་ནི་ཨི་ཀ་དག་ས་ཉེ་ཞ་གྲོང་པ་ཙམ་ཡིན་ནོག་ལེ། ང་ཞ་གྲོང་པ་གཉིས། ཀ་ས་ཀ་ས། དེ་ནི་ཡང་ང་ཏང་ཨི་ཀ་ད་ཅི་ཞུ་ཅེན་ཉེ་ཞ་ཟུ་མོ་ཨ་མོ་ཡོང་ན་ལེ། དེ་ནས་ཡང་སྨན་བཅོས་ཙོགས་ཀ་ཟུག་ཤོད་ཀྱང་ཉེ་ཞ། གང་ཆ་ནོག་ག་ཧོས་པི་ཊལ། ཀ་ས་ཀ་ས་ཀ་ས། དེ་ནས་ཉེ་ཞ་མ་སྐྱིད་པོ་འདུག་ག་ལ་ཨི་ཀ། དེ་ནས་ར་ལུག་འང་མང་པོ་འདུག། ང་ཞའི་ཕྲུ་གུ་ཚང་མ་ར་ལུག་འང་མ་མཐོང་སོང་། ང་ཞ་ཨི་ཀ་མཇལ་ཏེ་ན་ལེ། ཀ་ས། ཅི་ཡ་ཞུ་ན་ང་ཞའི་ཨི་ཕྲུ་གུ་ཚང་མ་དེ་ནས་ཙ་པིག་ཞིག་ཧ་གོ་ན་ཡང་ཉེ་ཞ་དགེ་བ་ཡིན་ནོག་བསམས་ཏེ་བྲིས་བཏང་སྤིན། དེ་ནས་ཐུགས་རྗེ་ཆེ། ཉེ་ཞ་ཚང་མ་དེ་ནས་སྐྱིད་པོ་ན་མཉམ་པོ་ལུས་ཤིག། འཛུམ་ཞལ་ལེ་ཁྲ་ས་ལེ། ཐུགས་རྗེ་ཆེ། ཡ་ཇུ། ཡ་ཇུ་ལེ་ཇུ། ཡ་རྒན་ཁ།